ସବୁ ଲୋକମାନେ ଏମାନଙ୍କର ଭିତରେ ଗୋଟେ ଲୋକ କରୋନା ରୋଗ ହେଲା ଅଛି। କରୋନା ରୋଗ କେନ୍ତା ଗୋଟେ ଲୋକ ଠାନୁ ଦୁଇ ଲୋକ ତିନି ଲୋକ ଚାରି ଲୋକ ଡେଇଁଛି ଏବେ ଆମେ ଦେଖୁ। ଆରେ ଦେଖୁ ଦେଖୁ ଦେଖଲାସ କି ହୋଇ ହ ଏନ୍ତା ଦେଖା ଏ କରୋନା ରୋଗ ଗୋଟେ ଲୋକ ଠାନୁ ଆରେ ଗୋଟେ ଲୋକ ଡେଇଁଛି ଅଛି କି ନାଇଁ ଗୋପାଲ ଭାଇ। ହେଲେ ପିଙ୍କି ନାନୀ ଏ କରୋନା ରୋଗ ଠାନୁ ଦୂରକେ ହେବାର ହେଲେ କାଇ ଉପାୟ ଅଛି କି ନାଇଁ? ଆଚ୍ଛା ତ ବୁଲ ଭାଇ ଆମର ହାତେ ଆକା ଅଛି। ଆମର ହାତେ ଅଛି କାଇଟା ଆମର ହାତେ ଅଛି ସିନ୍ଦୁର ଭାଇ ଲେଜୁ ଆରି ଗଡତର କରି କେରେ ଦେଖି ଗୋପାଲ ଧାପ ଧାପ ଗଡି ନାକ ବିଟି ଦେ। ହେଲେ ପିଙ୍କି ନାନୀ ସେ ଗଡ ଲକେ କାଇ କେ ଗୁଚେଇ ଦେଲା କାଇ କେ ବୋଲେ ସେ ଲୋକ ଜାନଲା ଅଛି କରୋନା ରୋଗ ବୋଲେ କାଇଟା ए कोरोना रोग थानो केंतारी बोंचे से उपाय मन जानला छे। सरकार जो नियम माने कला छे कि नै से नियम कैसे पालला नै से गोटेक लोक नियम के पालन करे जागरूक होछे तने हल्ला काजे एकि लोक बोंचलाय सेंतारी जदी आमे तार पर ए नियम कानून के पालन करबो बोले आमर साई पडिसा का किमे से रोग होय नै के छुए नै सना कोरोना रोग जति लोक के हला छे ए रोग आरी का के न हो देखा जे आमे जागरूक होय। हमर गांव सब लोग सचेतन रहले रोग का के न होय अले आशा सब लोग शपथ करू कोरोना रोग के दूर।